ສະບາຍດີທ່ານຜູ້ຊົມ ແລ້ວກະສະຫວັດດີຄັບ ພໍ່ແມ່ພີ່ນ້ອງສູ່ຄູ່ສູ່ຄົນເດີ. ມື້ນີ້ບ່າວສົມຈິດເນາະ ມີແນວມາເວົ້າສູ່ຟັງພີ່ນ້ອງ. ແລ້ວກະເລື່ອງນີ້ເນາະ ບໍ່ຄິດບໍ່ຝັນວ່າຊິເກີດຂຶ້ນກັບບ່າວສົມຈິດຄັ້ງໜຶ່ງໃນຊີວິດພີ່ນ້ອງ. ບໍ່ຮູ້ວ່າທຸກຄົນຊິເກີດຄືບ່າວສົມຈິດບໍ່ເນາະ ເລື່ອງລາວຂອງຊີວິດ. ໃນຊ່ວງ 2 ເດືອນກ່ອນພີ່ນ້ອງ ບ່າວສົມຈິດໄປທຳງານຢູ່ທີ່ກຸງເທບ ຫຼືວ່າປະເທດໄທພີ່ນ້ອງ. ຄວາມຝັນເນາະ ຂອງບ່າວສົມຈິດວ່າຊັ້ນຊະ ກໍຢາກໄປຫາເງິນເນາະ ສູ້ຊີວິດ ຫາປະສົບການຂອງຊີວິດ ເພາະວ່າບ່າວສົມຈິດບໍ່ເຄີຍເຮັດມາກ່ອນວ່າຊັ້ນຊະ. ແຕ່ຊີວິດພັດໂຊກຮ້າຍຊັ້ນພີ່ນ້ອງເອີຍ ບໍ່ຄິດບໍ່ຝັນວ່າຊິເກີດຂຶ້ນກັບບ່າວສົມຈິດໄດ້ເນາະ. ເພາະວ່າບ່າວສົມຈິດກໍເປັນຄົນທີ່ວ່າຕົງເກີນໄປບໍ່ ຫຼືວ່າເປັນຄົນທີ່ວ່າຊື່ສັດເກີນໄປບໍ່ ກໍບໍ່ຮູ້ເນາະ ຊີວິດຂອງບ່າວສົມຈິດກໍໄດ້ ຫຼືວ່າໃຈເຢັນເກີນໄປບໍ່ເນາະ. ແບບບໍ່ໄດ້ຄິດຫຍັງຫຼາຍຫັ້ນນະ ກັບຊີວິດຫັ້ນນະ ບາງຄັ້ງກໍໄດ້. ບັງເອີນວ່າບ່າວສົມຈິດໄປທຳງານເນາະ ຢູ່ທີ່ກຸງເທບ ຫຼືວ່າຝັ່ງໄທ ປະເທດໄທ ປະເທດເພື່ອນບ້ານເຮົານີ້ແຫຼະເນາະ ທີ່ວ່າສື່ສານກັນເຂົ້າໃຈດີ. ໄປທຳງານຢູ່ທີ່ກຸງເທບເນາະ ເມືອງທອງທານີ ອຳເພີປາກເກັດ ຖືວ່າໄປທຳງານເປັນພໍ່ບ້ານເນາະ ທຳຄວາມສະອາດໜ້ອຍໜຶ່ງແຫຼະເນາະ. ເພາະວ່າບ່າວສົມຈິດບໍ່ເລືອກວຽກເລືອກງານເນາະ ລອງເຮັດໄປກ່ອນວ່າຊະ. ບ່າວສົມຈິດກໍບໍ່ເຄີຍເຮັດຈັກເທື່ອເນາະ ຄັ້ງແລກໃນຊີວິດ. ບັງເອີນວ່າເຮັດໄປປະມານເດືອນໜຶ່ງເນາະ ເດືອນໜຶ່ງກະບໍ່ຄິດບໍ່ຝັນພີ່ນ້ອງເອີຍ ວ່າຊິເກີດຂຶ້ນ. ບ່າວສົມຈິດບໍ່ໄດ້ຄ່າຈ້າງຊ້ຳ ໂອ້ຍ ນາຍບໍ່ໃຫ້ຄ່າຈ້າງ. ໄປທຳຄວາມສະອາດຢູ່ທີ່ບ້ານລາວຫັ້ນ ບ້ານລາວກະໃຫຍ່ກະສະອາດເດ້ ເອີ້ນວ່າຫຍັງເກາະ ເອີ້ນວ່າເປັນເສດຖີກໍວ່າໄດ້ນະ. ຄົນມັກສະອາດມັກງາມ ເຖົ້າແກ່ຂອງບ່າວສົມຈິດ ທີ່ເຮັດວຽກນຳ ທຳງານນຳນະ ຄົນມັກສະອາດມັກງາມ ມັກຈົບມັກງາມ ລົດມີສີ່ຄັນພຸ້ນນະ. ໃຈຢູ່ເນາະ ເຮົາເຮັດງານ ເຮົາຕ້ອງໄດ້ເງິນແມ່ນບໍ່? ແຕ່ວ່າລາວບໍ່ຈ່າຍເງິນໃຫ້ ມື້ນັ້ນມື້ນີ້ ໂອ້ຍເນາະ ບ່າວສົມຈິດກໍຮູ້ສຶກວ່າທໍ້ໃຈກັບຊີວິດເລີຍ ບໍ່ຮູ້ວ່າຊິເກີດຂຶ້ນກັບບ່າວສົມຈິດເນາະ. ໂອ້ ລາວກໍວ່າ ລູກຄ້າ ຄວາມເວົ້າຂອງນາຍຈ້າງເລີຍ ລູກຄ້າ ວັນນີ້ແມ່ໄມ່ທັນນະ ອີກພรุ่ງນີ້ ຫຼືວ່າແມ່ກໍຈະໄດ້ເບີກຕັງມາໃຫ້. ເຂົາພູດຢ່າງນີ້ໄງ ນາຍຈ້າງເຂົາຈະເວົ້າຈັ່ງຊີ້ນະ ເວົ້າແບບນີ້ເນາະ. ເຮົາກໍມີຄວາມຫວັງເນາະ ເຮົາເປັນຜູ້ເຮັດງານ ທຳງານແຕ່ລະວັນ ມີຄວາມຫວັງ ຄິດວ່າຊິໄດ້ເງິນນະ. ເຮົາລໍຖ້າເດືອນໜຶ່ງກໍບໍ່ໄດ້ນະ ກໍຍັງມີຄວາມຫວັງອີກ ເງິນ ຕອນນີ້ແມ່ຕິດຂັດໜ້ອຍໜຶ່ງຄ່ະ ລໍອີກນະຄະລູກຄະ ວ່າຊີ້ນະ. ເອົ້າ ເຮົາກໍມີຄວາມຫວັງເນາະ ກໍລອງເຮັດໄປກ່ອນ ເພາະວ່າເຮົາຈະໄດ້ ເຮົາກໍຊິໄດ້ກັບລາວແຫຼະ ວ່າຊັ້ນຊະ ລໍຖ້າເງິນຫັ້ນແຫຼະ ພໍ່ແມ່ພີ່ນ້ອງ. ບ່າວສົມຈິດລໍຖ້າເງິນ ຈະໄດ້ ເຮົາຈະໄດ້ກັບລາວ ຖ້າອອກບາດດຽວ ອອກບາດດຽວເລີຍຊະ ແລ້ວກໍບໍ່ມາເຮັດງານນີ້ນະ ຄວາມໝາຍຫັ້ນນະ. ລໍໄປລໍໄປ ໂອ້ຍເນາະ ບໍ່ຄິດບໍ່ຝັນນີ້ ເຂົ້າເດືອນທີ 2 ພີ່ນ້ອງ ໃນຊ່ວງສົງການແລ້ວນະ ຄິດວ່າຊິໄດ້ເງິນເນາະ ເພາະວ່າບັດກໍໝົດເດ້ ຄິດວ່າຊິໄດ້ເງິນ ບ່າວສົມຈິດກໍໄດ້ພີ່ນ້ອງ. ເພິ່ນວ່າ ບໍ່ໃຫ້ກໍແບບວ່າໃຫ້ຄວາມຫວັງຫັ້ນນະ ເຂົ້າໃຈບໍ່ພີ່ນ້ອງ ທ່ານຜູ້ຊົມ? ນາຍຈ້າງຂອງບ່າວສົມຈິດໃຫ້ຄວາມຫວັງຕະຫຼອດວ່າ ວັນນີ້ ພรุ่ງນີ້ນະ ແມ່ຈະໃຫ້ທຸກຄົນນະ ຄາແຄກໍໄມ່ໄດ້ ອະໄລກໍໄມ່ໄດ້ ຍັງໄງ ລາວເປັນຄົນກະມັກສວຍມັກງາມໄປແລ້ວ ຫວັງວ່າລາວຊິບໍ່ຖືກຟ້ອງເນາະ ເຮົາບໍ່ໄດ້ເວົ້າຊື່ລາວເນາະ. ຄົນທຳງານນັ້ນກໍໄມ່ໄດ້ເໝືອນກັນນະ ຖ້າເອົາພ້ອມກັນນະ ເອົາ ດີໃຈເນາະ ໃນເມື່ອມີຄວາມຫວັງວ່າຊິໃຫ້ພ້ອມກັນ ພີ່ນ້ອງເອີຍ ທ່ານຜູ້ຊົມເອີຍ. ບ່າວສົມຈິດກໍຄິດວ່າຊິໄດ້ພ້ອມກັນແຫຼະເນາະ ວ່າຊິໄດ້ຄັກໆ ດີໃຈເດ້ ຊິໄດ້ເງິນກັບບ້ານ. ບ່າວສົມຈິດກໍຄິດຫຼາຍສິ່ງຫຼາຍຢ່າງ ໂອ້ຍເນາະ ກັບຊີວິດເຈົ້າຂອງ ບໍ່ຄິດບໍ່ຝັນ ບໍ່ມີເງິນກັບບ້ານແດ່ ບໍ່ມີເງິນນະ ເຮົາຕ້ອງເປັນໄດ້ລໍເນາະ ຊີວິດເນາະ. ເຮົາບໍ່ມີເງິນຊິໄປຕໍ່ເຮັດຈັ່ງໃດເນາະ. ທາງບ້ານກໍຄອງຄອຍລໍຖ້າເງິນເຮົາຢູ່. ໂອ້ຍ ຊີວິດບໍ່ຄິດບໍ່ຝັນວ່າຊິເກີດກັບບ່າວສົມຈິດ. ໃຫ້ຄວາມຫວັງຕະຫຼອດ ນາຍຈ້າງກໍ ສຸດທ້າຍພີ່ນ້ອງເອີຍ ມື້ນັ້ນມື້ນີ້ ສຸດທ້າຍບັດຂອງບ່າວສົມຈິດກໍຊິໝົດເນາະ. ເພາະວ່າເຮົາໄປເຮັດ ເຮົາໄປຄັ້ງແລກໃນຊີວິດເນາະ ແບບວ່າເຮົາເປັນວີຊາທ່ອງທ່ຽວນະທ່ານຜູ້ຊົມ. ເຮົາຍັງບໍ່ທັນມີເງິນທີ່ຈະເຮັດບັດ MOU ເນາະ ຄ້າຍໆວ່າເປັນໝື່ນກວ່າເນາະ. ຄັ້ງແລກເຮົາກໍລອງໄປເຮັດກ່ອນຫັ້ນນະ ອາດຊິຜິດກົດໝາຍ ກໍຍອມຮັບວ່າຜິດກົດໝາຍເນາະ ຕັ້ງແຕ່ວ່າ ອາດຊິເປັນສ່ວນໜຶ່ງທີ່ວ່າເຂົາ ແບບວ່າເຮົາບໍ່ມີບັດແຮງງານຫັ້ນແຫຼະ ເຂົາສາມາດຫັກຫຼັງເຮົາໄດ້ນະ. ອັນນີ້ບ່າວສົມຈິດກໍຊິເຂົ້າໃຈ ແຕ່ບໍ່ຄິດບໍ່ຝັນເຂົາຊິເຮັດກັບເຮົາຈັ່ງຊີ້ເນາະ. ຄິດວ່າເຂົາຊິໃຈດີ ຈິງໃຈກັບເຮົາ ຈິງໃຈຫັ້ນນະ ແບບວ່າເຮັດງານຕ້ອງໄດ້ເງິນແມ່ນບໍ່? ທຳງານໃຫ້ເຂົາ ແບບວ່າເຮົາຂາຍແຮງງານຫັ້ນນະທ່ານຜູ້ຊົມ. ສຸດທ້າຍກໍບໍ່ໄດ້ ໂອ້ຍ ໄປແຄ່ 2 ເດືອນ ສຸດທ້າຍມາກໍບໍ່ມີເງິນກັບບ້ານ ຈະເປັນໄດ້ ໝູ່ຈັ່ງໃດອອກເງິນຄ່າລົດກັບບ້ານໃຫ້. ໂອ້ຍ ຊີວິດບ່າວສົມຈິດພີ່ນ້ອງເອີຍ ສຸດທ້າຍປັດຈຸບັນກໍບໍ່ໄດ້ເງິນເລີຍພີ່ນ້ອງ ບໍ່ໄດ້ເງິນຈາກນາຍຈ້າງຜູ້ນັ້ນເລີຍ. ໂອ້ ບໍ່ຄິດບໍ່ຝັນວ່າລາວຊິໃຈຮ້າຍປານນີ້ເນາະ. ແຕ່ກໍໄດ້ຍິນຄົນທີ່ຢູ່ ເຂົາຢູ່ທີ່ທຳງານຢູ່ແຖວຫັ້ນເນາະ ວ່າເຂົາເຮັດມາກ່ອນກໍບໍ່ໄດ້ເງິນ ແບບວ່າສອງຜົວເມຍລະກໍບໍ່ໄດ້ເງິນ. ໂອ້ຍ ເຮົາກໍຫາຮູ້ທີຫຼັງ ສຸດທ້າຍພີ່ນ້ອງ ຮູ້ທີຫຼັງແລ້ວ ໂອ້ຍ ຄິດໃນໃຈຄືຊິບໍ່ໄດ້ເງິນຄືກັນລະ. ແມ່ນຄືເພິ່ນວ່າເນາະ ແມ່ນຄືໝູ່ຄູ່ວ່າອີ່ຫຼີ ທີ່ວ່າເຂົາຢູ່ຫັ້ນມາກ່ອນເນາະ ເຂົາຮູ້ພຶດຕິກຳຂອງລາວຫັ້ນນະ ເຮົາລະບໍ່ຮູ້ ເຂົາຫາກໍເວົ້າໃຫ້ເຮົາຟັງ ອັນນີ້ວ່າ พูดให้เราฟังไง เราก็รู้สึกไม่ดีใจ อย่างนั้นล่ะ ຄັນເວົ້າພາສາໄທເນາະ ໄທປົນລາວເດ້ ບ່າວສົມຈິດກໍໄດ້ ອາດຊິເວົ້າໄທບໍ່ເປັນດອກ ບໍ່ເກັ່ງ ແຕ່ວ່າສາມາດຟັງເຂົ້າໃຈໄດ້ເດີພີ່ນ້ອງເດີ. ອັນນີ້ຄືປະສົບການຂອງບ່າວສົມຈິດ ໄປທຳງານ 2 ເດືອນພີ່ນ້ອງ ບໍ່ໄດ້ເງິນ ໂອ້ຍເນາະ ໄດ້ແຕ່ກິນເຂົ້າ ແຕ່ລະມື້ແຕ່ລະວັນກໍໄດ້ ເຮັດງານ ຕື່ນແຕ່ເດິກລຸກແຕ່ເຊົ້າພຸ້ນນະ ເຮັດທຳງານຄວາມສະອາດບ້ານສະອາດເດີ່ນ ຕັດປັດກວາດຕ່າງໆນະ. ໂອ້ຍ ຊີວິດຂອງບ່າວສົມຈິດ ບໍ່ຄິດບໍ່ຝັນຊິໄດ້ພໍ້ແບບນີ້ເນາະ. ບາງຄົນເປັນຄືບ່າວສົມຈິດຢູ່ບໍ່? ຜູ້ໃດທີ່ວ່າໄປທຳງານປະເທດໄທ ຄັ້ງແລກໃນຊີວິດ ເຈີບັນຫາແບບນີ້ຢູ່ບໍ່? ກັບບ່າວສົມຈິດນີ້ ບ່າວສົມຈິດເຈີບັນຫາຄັ້ງແລກໃນຊີວິດເນາະ ບໍ່ຄິດບໍ່ຝັນເນາະ ວ່າຊິເກີດຂຶ້ນກັບບ່າວສົມຈິດໄດ້. ແຕ່ຊີວິດມັນກໍບໍ່ແນ່ນອນເນາະ. ອັນນີ້ນາຍຈ້າງກະຄິດວ່າຄັນເຂົາມີຄວາມສຸກ ຖ້າເຂົາມີຄວາມຈະເລີນກໍເຮັດໄປເນາະ. ອາດຊິມີສອງຜົວເມຍ ຫຼືວ່າຄົນທີ່ວ່າເຮັດກ່ອນເນາະ ເຂົາອາດຊິສາບແຊ່ງລາວ ກໍເປັນໄປໄດ້ວ່າຊັ້ນຊະ ເພາະວ່າບໍ່ຈ່າຍເງິນເຂົາເດ້. ບ່າວສົມຈິດກໍຄິດຢູ່ແລ້ວວ່າ ເອີ ຄັນເຮັດກັບຄົນອື່ນອີກຕໍ່ໄປເນາະ ຊີວິດລາວຊິຈະເລີນບໍ່? ເຂົ້າໃຈຢູ່ວ່າລາວມີທຸກຢ່າງເນາະ ບາງເທື່ອລາວອາດຊິບໍ່ມີຄວາມສຸກກໍເປັນໄປໄດ້ເນາະ. ມີທຸກຢ່າງ ແຕ່ຄ່ານ້ຳຄ່າໄຟ ຄ່າແອຕ່າງໆ ຄ່າຫຍັງຫຼາຍສິ່ງຫຼາຍຢ່າງເນາະ ລາວອາດຊິມີຄວາມທຸກ ເປັນໜີ້ເປັນສິນເຂົາ ຫຼືວ່າມີຄະດີຕ່າງໆ ກໍອາດຊິເປັນໄປໄດ້ເນາະ. ລາວນີ້ນະ ຜູ້ໃດເຮັດງານຢູ່ເຕືອນກັນໄປເນາະ ຍາຍຜູ້ນັ້ນກໍອາຍຸປະມານຜູ້ຍິງວ່າຊັ້ນຊະ ລາວເປັນເຈົ້າຂອງກິດຈະການ ອາຍຸລາວກໍ 50 ປາຍແລ້ວເດ້ ແຕ່ວ່າລາວຄົນ 50 ປາຍແລ້ວ ລາວຍັງງາມຢູ່ເດ້ ແຕ່ບໍ່ບອກຊື່ເນາະວ່າຊື່ຈັ່ງໃດ ຈັ່ງໃດຊິຟ້ອງເຮົາ. ອັນນີ້ເວົ້າແບບນີ້ຄືຊິບໍ່ຜິດກົດໝາຍເນາະທ່ານຜູ້ຊົມເນາະ ຄືຊິ ເຂົາຊິເອົາຜິດເຮົາບໍ່ໄດ້ ພຽງແຕ່ວ່າເຮົາເວົ້າເປີດເຜີຍສູ່ຟັງວ່າ ນາຍຈ້າງຄົນນັ້ນຫັ້ນນະ ເຮືອນລາວກໍຊັ້ນດຽວແລ້ວ ກໍງາມຢູ່ ເຮືອນລາວສະອາດ ລາວເປັນຄົນສະອາດ ມັກຈົບມັກງາມ ເຫັນອະໄລກໍເຮັດທີ່ວ່າຮົກຕາບໍ່ໄດ້ ລາວເປັນຄົນມັກສະອາດເນາະ ຕັ້ງແຕ່ວ່າຈິດໃຈລາວກໍຄົນລະແບບນະ ເຮັດງານແຕ່ບໍ່ຈ່າຍເງິນນະ ມັນກໍບັນຫາໜຶ່ງເນາະ ບັນຫາສຳຄັນເນາະ ເນາະ. ຄັນວ່າແມ່ວ່າ ເອີ ແມ່ ລູກຄັບ ເດືອນນີ້ແມ່ໄມ່ມີເງິນແລ້ວນະ ຄ່າຢູ່ຄ່າກິນ ຄ່າແອ ຄ່າບ້ານ ຄ່າທຸກສິ່ງທຸກຢ່າງ ບາງຄັ້ງແມ່ກໍໄມ່ມີເງິນຈະຈ້າງລູກແລ້ວນະລູກ ບັດນີ້ລູກຈະໄມ່ຈ້າງລູກແລ້ວນະ ລູກໄປຫາງານໃໝ່ທຳເຖາະນະ. ຖ້າແມ່ເວົ້າຈັ່ງຊີ້ຄືຊິດີໃຈວ່າເຮົາຈະບໍ່ເສຍເວລາເນາະ ເສຍເວລາໄປ ເຮົາຈະຫາງານໃໝ່ໄດ້ ແຕ່ວ່າລາວບໍ່ເວົ້າແບບນີ້ຕິລະ ເຮັດໃຫ້ເຮົາເສຍເວລາ ບໍ່ໄດ້ເງິນຊ້ຳຈັ່ງຊີ້ນະ ເສຍຄວາມຮູ້ສຶກພ້ອມ. ເຮົາເຮັດເຂົາບໍ່ໄດ້ ເຮົາເວົ້າເຂົາບໍ່ໄດ້ນະ ທ່ານຜູ້ຊົມເຂົ້າໃຈບໍ່? ເຂົ້າໃຈບ່າວສົມຈິດວ່າບໍ່? ກໍເລີຍເຮັດໃຫ້ບ່າວສົມຈິດນີ້ທຸກໃຈນະ ໃນຊ່ວງທຸກໃຈນະ ໃນຊ່ວງໜຶ່ງທຸກໃຈທີ່ສຸດພີ່ນ້ອງ ທ່ານຜູ້ຊົມ ປະມານໄດ້ເຊົາ ໂອ້ ເງິນເປັນໝື່ນກວ່າບາດເນາະ ເຊົາເລີຍກັບຊີວິດ. ບໍ່ຈັກຊິພັນນະນາໃນຊີວິດເລີຍພີ່ນ້ອງ. ທໍ້ໃຈເລີຍ ຄັນບ່າວສຸຈິດກໍໃນຊ່ວງຫັ້ນ ແຕ່ກໍພະຍາຍາມມາຕັ້ງໂຕໄປພີ່ນ້ອງເອີຍ. ແຕ່ກໍຂໍເນາະ ຂໍເຖາະແມ່ເອີ ຖ້າໄດ້ເຫັນຄລິບເນາະ ຫຼືວ່າບັງເອີນວ່າມາເຫັນຄລິບບ່າວສົມຈິດເນາະ ທີ່ເຄີຍເຮັດງານເປັນລູກຈ້າງ ໄດ້ຟັງ ແຕ່ວ່າລາວຟັງ ລາວຄົນໃຕ້ ລາວອາດຊິຟັງອີສານ ຫຼືວ່າລາວບໍ່ເຂົ້າໃຈປານໃດ ເຂົ້າໃຈແດ່ບໍ່ເຂົ້າໃຈແດ່ ແຕ່ເຮົາບໍ່ໄດ້ເວົ້າໄທເນາະ ຫຼືວ່າອາດຊິມີຄົນແປໃຫ້ລາວຟັງກໍເປັນໄປໄດ້ເນາະ. ແຕ່ວ່າເຕືອນຄົນທຸກຄົນທີ່ໄປທຳງານຢູ່ປະເທດໄທ ບາງຄົນ ອັນນີ້ບ່າວສົມຈິດບໍ່ໄດ້ໝາຍເຖິງທຸກຄົນເດີຄັບ ບ່າວສົມຈິດໝາຍນາຍຈ້າງບາງຄົນເທົ່ານັ້ນຄັບ. ບາງຄົນກໍທຳງານກໍຈ່າຍຕົງເວລາ ຈ່າຍຕົງວຽກຂອງເຮົາທີ່ເຮົາເຮັດ ຫຼືວ່າເຮົາທຳງານ ແຕ່ນາຍຈ້າງບາງຄົນກໍບໍ່ດີ ບາງຄົນກໍຖືກນາຍຈ້າງດີ ບາງຄົນກໍຖືກນາຍຈ້າງບໍ່ດີເນາະ. ຄຳວ່ານາຍຈ້າງດີໝາຍຄວາມວ່າຈັ່ງໃດ? ເວົ້າມ່ວນ ເວົ້າດີ ຈ່າຍເງິນຕົງເວລາ ຜູ້ເຮັດງານນຳກໍມີກຳລັງໃຈເຮັດວຽກເຮັດງານ ເຮັດງານໃຫ້ເນາະ. ແຕ່ນາຍຈ້າງບ່າວສົມຈິດດີເນາະ ທຳງານນຳ ມື້ນັ້ນມື້ນີ້ ມີແຕ່ວ່າ ລໍກ່ອນນະລູກນະ ອີກ 2-3 ວັນແມ່ຈະໃຫ້ ໃຫ້ພ້ອມກັນເລີຍ ທັງຄົນທີ່ທຳງານຕົງນັ້ນກໍໄມ່ໄດ້ເໝືອນກັນ ເພາະວ່າລາວມີສູນອາຫານ ແລ້ວກໍສູນລ້າງລົດ ຄາແຄນະ ເຂົາມີບໍລິສັດຫຼາຍ ແຕ່ວ່າຈັກບໍລິຫານຈັ່ງໃດ ລາວແບບບໍ່ຄິດບໍ ຄິດໃນໃຈວ່າລາວບໍ່ຄິດບໍວ່າທຳງານໃຫ້ກໍເຂົາຈະໄດ້ເງິນເນາະ. ຄັນລາວຮ້າຍ ໂອ້ ເປັນຄົນຕັບດຽວ ຮ້າຍລາສຸມສີ່ສຸມຫ້າ ຕາຍ ຄິດວ່າຍາຍນີ້ຄືວ່າລາເກັ່ງແທ້ ເວົ້າຫຍັງກໍບໍ່ໄດ້ເນາະ ງຽບ ງຽບໄປກ່ອນວ່າຊັ້ນຊະ ຊີວິດນີ້ນະ. ມາເລົ່າສູ່ຟັງພີ່ນ້ອງ ບ່າວສົມຈິດມາເລົ່າສູ່ຟັງວ່າຊີວິດໃນຊ່ວງນັ້ນເນາະ ທີ່ໄປທຳງານຢູ່ປະເທດໄທ ໂອ້ຍ ບໍ່ຄິດບໍ່ຝັນວ່າມັນຊິເກີດຂຶ້ນກັບບ່າວສົມຈິດຫັ້ນນະ 2 ເດືອນເຕັມໆເລີຍ ບໍ່ໄດ້ເງິນ. ຊີວິດບ່າວສົມຈິດນີ້ນັບສູນໃໝ່ເລີຍເນາະ ບໍ່ມີຫຍັງເລີຍ ບໍ່ໜ້າຄິດວ່າຊິເກີດຂຶ້ນເນາະ ແຕ່ກໍບໍ່ທໍ້. ພໍ່ແມ່ພີ່ນ້ອງເປັນກຳລັງໃຈໃຫ້ບ່າວສົມຈິດແດ່ເດີ ຕອນນີ້ບໍ່ມີຜູ້ໃດແລ້ວ ສູ້ຊີວິດ ບາງຄັ້ງຄິດບໍ່ອອກ ແລະ ບາງຄັ້ງກໍໄດ້ທໍ້ກັບຊີວິດ ແຕ່ຄິດໄປຄິດມາຍັງມີຜູ້ລຳບາກກວ່າເຮົາອີກນະ ຈຳເປັນໄດ້ສູ້ຕໍ່ໄປພີ່ນ້ອງ. ປະມານນັ້ນ ມັນເສົ້າພີ່ນ້ອງເນາະ ບໍ່ຄິດບໍ່ຝັນມັນຊິເກີດຂຶ້ນນະ. ທຸກຄົນເຄີຍເປັນບໍ່? ເຄີຍເກີດຂຶ້ນບໍ່ກັບຊີວິດແບບນີ້? ນີ້ລະ ຊີວິດບ່າວສົມຈິດຊິເວົ້າສູ່ຟັງພີ່ນ້ອງ ທີ່ມີຄວາມໃນໃຈຈະເວົ້າສູ່ຟັງໃນການເຮັດວຽກເຮັດງານ ໃນການໄປສູ້ຊີວິດຢູ່ທີ່ປະເທດໄທ. ບາງຄົນກໍຖືກນາຍຈ້າງດີ ບາງຄົນກໍຖືກນາຍຈ້າງບໍ່ດີ ກໍມີຫຼາຍແຫຼະເນາະ ແຕ່ວ່າເຂົາບໍ່ກ້າທີ່ຈະເວົ້າ ແຕ່ເຮົາມາຟ້ອງເຂົາມັນກໍບໍ່ໄດ້ເນາະ ເພາະວ່າເຮົາບໍ່ມີບັດແຮງງານ ເຮົາກໍບໍ່ມີເງິນໃນຊ່ວງໄປໄທຄັ້ງແລກເນາະ ຄິດວ່າເຮົາເຮັດ ຄິດວ່ານາຍຈ້າງມັນຊິດີຕໍ່ເຮົາເນາະ ມັນກໍບໍ່ດີຕໍ່ເຮົາຊ້ຳ. ບໍ່ເຫັນຄຸນຄ່າຂອງເຮົາທີ່ເຮັດວຽກເຮັດງານໃຫ້ ເຮົາກໍເຮັດວຽກເຮົາຟຣີເນາະ ຊີວິດ. ນີ້ແຫຼະປະສົບການຂອງບ່າວສົມຈິດ ມາເວົ້າສູ່ຟັງໃນຊ່ວງໜຶ່ງຂອງບ່າວສົມຈິດໄປເຮັດງານຢູ່ໄທ ກໍຖືກນາຍຈ້າງບໍ່ດີຊ້ຳ ເວົ້າຫວານ ແຕ່ລັບຫຼັງ ໂອ້ ຈິບຫາຍເລີຍພີ່ນ້ອງເອີຍ. ບໍ່ຄິດບໍ່ຝັນມັນຊິເປັນ ບໍ່ຄິດບໍ່ຝັນວ່າຊິເກີດຂຶ້ນກັບບ່າວສົມຈິດແບບນີ້ເນາະ ຄັ້ງໜຶ່ງໃນຊີວິດ ທີ່ເຄີຍໄປເຮັດວຽກເຮັດງານ ມີທັງຄວາມສຸກແລະຄວາມທຸກ ໃນຊ່ວງທີ່ບໍ່ມີເງິນມັນກໍທຸກພີ່ນ້ອງເອີຍ. ທຸກຄົນອາດຊິເປັນໝົດທຸກຄົນຫັ້ນແຫຼະ ໃນບໍ່ມີເງິນບໍ່ມີຄຳນີ້ ເພິ່ງໃຜບໍ່ໄດ້ເດ້ ມັນກໍທຸກໃຈແມ່ນບໍ່ພີ່ນ້ອງ. ເງິນມັນກໍບັນຫາໃຫຍ່ຂອງຊີວິດແມ່ນບໍ່? ເຮົາໄປກໍເພື່ອຫາເງິນ ອາດຈະໄດ້ເງິນມາປະຄັບປະຄອງຊີວິດ ດຳລົງຊີວິດວ່າຊັ້ນຊະ ໃຊ້ຈ່າຍປະຈຳວັນຕ່າງໆເນາະ ໃນຊ່ວງທີ່ຕ້ອງການເງິນເນາະ ໃນເມື່ອເຮົາບໍ່ມີເງິນມັນກໍທຸກໃຈຫັ້ນແຫຼະ ຊີວິດບໍ່ວ່າຜູ້ໃດເນາະພີ່ນ້ອງ. ອັນນີ້ຄືປະສົບການຂອງບ່າວສົມຈິດທີ່ໄປເຮັດງານຢູ່ໄທ ທີ່ນາຍຈ້າງບໍ່ຈ່າຍເງິນໃຫ້ ກໍຄືຖືກຕົ້ມຖືກຕົວະແຫຼະ ຄັນຊິເວົ້າເນາະ. ຄັນເຂົາຈ່າຍ ເຂົາຈ່າຍໃຫ້ແຕ່ດົນແລ້ວ ແຕ່ເຂົາຈິງໃຈ ຄັນວ່າບໍ່ມີເງິນແທ້ ວັນນີ້ແມ່ໄມ່ມີຕັງนะครับ ຕັງແມ່ໄປຈ່າຍຄ່ານັ້ນຄ່ານີ້ໝົດແລ້ວ ດຽວວັນເດືອນໜ້າແມ່ຈະໃຫ້ທີຫຼັງນະ ອັນນີ້ກໍດີໃຈນະ ຖ້າວ່າເຂົາທຳ ເຂົາຄິດໄດ້ຢ່າງນັ້ນ ຖ້າເຂົາຄິດວ່າມະນຸດດ້ວຍກັນ ເຂົາທຳງານ ເຂົາຈະໄດ້ເງິນໄງ ຢ່າງນີ້ກໍດີໃຈແທ້ ແຕ່ເຂົາໄມ່ຄິດທີ່ເຮົາຄິດ ເຂົາຄິດວ່າ ທຳໄປກໍທຳຊະ ແລ້ວໄປໄງ ເຂົາໄມ່ໄດ້ຄິດຍ້ອນຫຼັງວ່າເຮົາທຳງານໃຫ້ເຂົາ ເຂົາໄມ່ຄິດຢ່າງນັ້ນ ເຂົາໄມ່ຄິດເຫັນຄຸນຄ່າຂອງຊີວິດຄົນອື່ນໄງ ເຂົາເອີ້ນວ່າເຂົາເອົາປຽບຄົນອື່ນຕະຫຼອດ ໄມ່ຮູ້ວ່າອະນາຄົດຂ້າງໜ້າເຂົາ ເຂົາຈະຕາຍຕາຫຼັບໄໝ ເພາະວ່າໄດ້ຍິນວ່າ ແບບວ່າ ຂໍອະນຸຍາດເວົ້າລາວຊະພີ່ນ້ອງ ບາງທີເວົ້າໄທບໍ່ໄດ້ ແບບວ່າໄປຕົວະເຂົາພີ່ນ້ອງ ບໍ່ຈ່າຍເງິນໃຫ້ເຂົາ ຄືສອງຜົວເມຍເຂົາໄປທຳງານໃຫ້ເພິ່ນເນາະ ບໍ່ຈ່າຍເງິນໃຫ້ເຂົາຕັ້ງ 40,000 ບາດ ປະມານນີ້ແຫຼະ. ສອງຜົວເມຍໄດ້ຍິນວ່າເຂົາສາບແຊ່ງ ເຂົາໂທໄປດ່າໄປຫຍັງ ເຂົາໄປດ່ານາຍຈ້າງຜູ້ນັ້ນນະ ໂອ້ຍ ໃຫ້ມຶງເຮັດຫຍັງບໍ່ເກີດບໍ່ເງີຍ ໃຫ້ມຶງເປັນທຸກໃຈ ເຖິງວ່າຊິມີເງິນກໍຢ່າ ເຖິງວ່າຊິມີບ້ານມີເຮືອນມີລົດນັ້ນກໍຢ່າເນາະ ແຕ່ວ່າເພິ່ນມີຄວາມສຸກ ແຕ່ວ່າເອີ້ນວ່າເຮັດໃຫ້ຄົນອື່ນທຸກໃຈນະ ຄັນບໍ່ມີເງິນກໍບໍ່ຕ້ອງຈ້າງເຂົາແມ່ນບໍ່ເນາະ ນາຍຈ້າງແມ່ນບໍ່? ກໍໃຫ້ເຂົາ ແມ່ບໍ່ຈ້າງເດີ ໄປຂໍໂທດຫຼາຍໆ ແມ່ບໍ່ມີເງິນທີ່ຈະຈ້າງແລ້ວ ກໍບອກເຂົາຕົງໆໄປ ບໍ່ໃຫ້ເຂົາເສຍເວລາແມ່ນບໍ່ລະ? ອັນນີ້ ໂອ້ ຈ່າຍເທື່ອລະ 1,000 2,000 ໃຫ້ກັນທຳອິດເດ້ ເອົາເທົ່ານີ້ກ່ອນນະ ເອົາເທົ່ານີ້ ແບບບໍ່ຕົງເວລາເລີຍຊັ້ນນະ. ອັນນີ້ແຫຼະບັນຫາຂອງຊີວິດເນາະ ບໍ່ຮູ້ວ່າລາວຊິມີຄວາມສຸກບໍ່ເນາະ. ແບບຖາມວ່າໃນຊ່ວງທີ່ວ່າລາວໃຈດີ ລາວໃຈດີຢູ່ ແມ່ຜູ້ນີ້ລາວໃຈດີນະ ຄັນໃຫ້ກິນ ກິນບໍ່ອັ້ນ ຈ່າຍບໍ່ອັ້ນເດ້ ລາວເຄີຍໄປ ລາວຈ່າຍບໍ່ອັ້ນ ຄວາມດີຂອງລາວກໍມີ ແຕ່ວ່າເສຍຢ່າງດຽວກໍຄື ເຂົາທຳງານນຳນີ້ນະ ບໍ່ຈ່າຍເງິນຕົງແລ້ວ ມາເສຍ ຂໍ້ເສຍຂອງລາວກໍຄືນີ້ແຫຼະ ບໍ່ຈ່າຍເງິນໃຫ້ເຂົາແມ່ນນະ ບໍ່ມີເງິນນັ້ນວັນນັ້ນວັນນີ້ ແຕ່ວ່າຖາມວ່າໃຈດີກໍໃຈດີ ແຕ່ເສຍຂໍ້ດຽວກໍຄື ເຂົາເຮັດງານໃຫ້ເນາະ ເຂົາກໍຕ້ອງໄດ້ເງິນແມ່ນບໍ່? ອັນໃດບໍ່ດີກໍບອກເຂົາຊັ້ນນະ ບໍ່ມີເງິນກໍບອກວ່າ ມື້ນີ້ແມ່ບໍ່ມີເງິນເດີ ກໍບອກດີໆເນາະ ໃຫ້ເຂົາ ບໍ່ໃຫ້ເຂົາເສຍເວລາ ໃຫ້ເຂົາໄປຫາງານໃໝ່ເຮັດແມ່ນບໍ່ລະ? ອັນນີ້ລໍຖ້າໄດ້ເງິນນຳເຈົ້າ ວ່າຊິໃຫ້ບໍ່ໃຫ້ ບໍ່ໃຫ້ຈັກເທື່ອ. ອັນນີ້ແຫຼະບັນຫາທີ່ທຸກຄົນພົບພໍ້ເນາະ ກໍບໍ່ໄດ້ທຸກຄົນດອກ ສຳລັບຜູ້ໃດໄປເຮັດງານນຳລາວກໍວ່າຊວຍ ບອກຕົງໆວ່າຊວຍ ຊວຍບໍ່ໄດ້ ບໍ່ໄດ້ເງິນຕົງ ໃຫ້ຢູ່ບາງເທື່ອໃຫ້ ຄືຢ່າງເງິນ 10,000 ໃຫ້ກ່ອນ 5,000 ຊີ້ນະ. ໄດ້ຍິນເຂົາວ່າສູ່ຟັງເດ້ ໄປຖາມເຂົາເນາະ. ອັນນີ້ຄືປະສົບການຂອງບ່າວສົມຈິດໄປທຳງານຢູ່ທີ່ປະເທດໄທ ຖືກຕົ້ມຖືກຕົວະຊັ້ນພີ່ນ້ອງເອີຍ. ໂອ້ ບໍ່ຄິດບໍ່ຝັນ. ເອົ້າ ກໍຖືວ່າເປັນກຳລັງໃຈໃຫ້ບ່າວສົມຈິດເດີພີ່ນ້ອງເດີ. ອັນນີ້ມາເວົ້າສູ່ຟັງວ່າຜູ້ໃດໄປເຮັດງານຢູ່ປະເທດໄທ ຖືກນາຍຈ້າງດີກໍດີໃຈນຳເດີ. ຜູ້ໃດທີ່ນາຍຈ້າງບໍ່ດີ ຄິດວ່າບໍ່ໃຫ້ເງິນກໍຄວນອອກໄປເນາະ. ອັນນີ້ບ່າວສົມຈິດກັບຄັ້ງແລກໃນຊີວິດທີ່ໄປໄທເນາະ ຄືເຂົາຕົວະເຂົາຕົ້ມ ກໍຖືວ່າເສຍເວລາໄປຊື່ໆ. ຊີວິດມັນເລືອກບໍ່ໄດ້ດອກ ຄັນເລືອກໄດ້ເນາະ ກໍຢາກອອກໄປແຕ່ດົນແລ້ວເນາະ. ພຽງແຕ່ວ່າມື້ນັ້ນມື້ນີ້ວ່າບໍ່ມີເງິນທີ່ຈະກັບບ້ານ ກໍເລີຍຈຳເປັນໄດ້ລໍຖ້າເງິນ ສຸດທ້າຍກໍບໍ່ໄດ້ເນາະ. ອາໄສໝູ່ເຫັນໃຈ ກໍຈ່າຍຄ່າລົດມາໃຫ້ແຕ່ກຸງເທບມາຫາໜອງຄາຍ ຫຼືວ່າປະເທດລາວນີ້ ປະມານ ໂອ້ຍ 1,000 ກວ່າບາດ 1,000 ບາດພຸ້ນເດ້ພີ່ນ້ອງ 1,000 ກວ່າບາດພຸ້ນເນາະ ຄ່າລົດເນາະ. ທຸກຄົນກໍຈະເຂົ້າໃຈເນາະ ຄ່າລົດຄ່າລາງມັນແພງໃນຊ່ວງນີ້. ສະນັ້ນແຫຼະ ທຸກຄົນທີ່ເບິ່ງຄລິບນີ້ເນາະ ຂອງບ່າວສົມຈິດເນາະ ຝາກກົດໄລ ກົດແຊ ກົດຕິດຕາມແດ່ເດີ ເປັນກຳລັງໃຈໃຫ້ບ່າວສົມຈິດໃນການສູ້ຊີວິດເນາະ. ເພາະວ່າດຽວໂອກາດໜ້າຊິມາເວົ້າ ຊິມາເລົ່າເລື່ອງຊີວິດສູ່ຟັງພີ່ນ້ອງ ວ່າເລື່ອງລາວຂອງບ່າວສົມຈິດເປັນແບບໃດ ຢູ່ຈັ່ງໃດ ກິນຈັ່ງໃດຊັ້ນນະ ຊິມາເວົ້າສູ່ຟັງໃຫ້ທ່ານຜູ້ຊົມເຮົາ ເອີ້ນວ່າເປີດອົກເປີດໃຈໃຫ້ທ່ານຜູ້ຊົມໃຫ້ຮັບຮູ້ວ່າຊີວິດຂອງບ່າວສົມຈິດເປັນຈັ່ງໃດໃນຊ່ວງທີ່ໃນປັດຈຸບັນນີ້ເນາະ. ຫຼັງຈາກທີ່ສິກອອກມານີ້ເນາະ ບ່າວສົມຈິດບໍ່ເຄີຍເວົ້າອີ່ຫຍັງເລີຍ ບໍ່ເຄີຍແບບວ່າເລົ່າປະສົບການໃຫ້ເປັນແນວໃດຈັ່ງຊັ້ນຈັ່ງຊີ້ນະ. ຕໍ່ໄປບ່າວສົມຈິດຊິເວົ້າສູ່ຟັງເນາະ. ຂໍໃຫ້ທຸກຄົນເປັນກຳລັງໃຈ ແລ້ວກໍກົດໄລ ກົດແຊ ກົດຕິດຕາມໃຫ້ເດີ ໃນຊ່ອງບ່າວສົມຈິດເນາະ. ແລ້ວກໍຂອບໃຈຫຼາຍໆເດີ ທັງຝັ່ງລາວ ແລ້ວກໍຂອບຄຸນຄັບ ທັງຝັ່ງໄທເນາະ ທີ່ກົດຕິດຕາມ ທີ່ອົກເຫັນໃຈເນາະ ບ່າວສົມຈິດເນາະ.